अस्सलाम वालेकुम टीवी बदला मुंगे दवा माफरत का मरहबा दनवा अमेंती बेफना हमें मियादो मिकेनेस्ते खास कवरेज की रईस जमहूरिया डॉक्टर मोहम्मद मुइज़ आतोर तक मिकुरा मुंगे दादा तुरफुल गेतेरें हमनी फंड लावियानी आतोला मिकुरा वादा तुरफुल के मालूमात केनेस्ते मटका केनेस्ते खास कवरेज रईस के मिदा तुरफुल गेतेरें हमनी फंड मियादो मी हाथना में वनी अतलो के मी हुंदी रोले फर्स्ट रश गेतेरें तेरा शका फटा नवाफ एगतुन रईस के मिदा तुरफुल के एम फुरतम वडा वनी ओळुल फुट्टंग अदिया फाहुगा हमें मीगा कुड़ा वगत कोलेगी कुरे मिगेनेसिनी कुरेंदु रईस वडा एगतुन अदि मी वगतु पैसा बाल में वफा में हवा कोलनी रईस जमहूरिया हिन्नवरो मरहबा कियोमा अदि हमेशका मी कोरिया दा कंतका गोले मालूमात केनेस्ते मटका अदे शुक्रिया शाजिया हल्ती बेफनाम बाद कोल्ले मिवगतो हिन्नवरु बांदरू मिसर हद बल्ला रईस जमहूरिया मरहबा दिन मटका रशुगे वारा तुत्तु कुदिना के हम गिना दे गेराई तो मिसर हद जमा फवाकम फाहा कोल्वे रईस के लॉन्च कोल मिहार हम मिरश बांदरू कुर मटका मासे कुर मंदार हम कुड वगत कोल के तेरेगा मिरश मिन फंड वडागा नवाने दिन रईस जमहूरिया मरहबा दिन मटका हम कुरिन देन गोता मिरश हम वारा गिना जुवान उन्ना अधिक पुदी बोर्ड एम्में मिरश मिसर हद जमा फवाकम फाहा कोल्वे अतोल तेरेगा रईस मी वडागा वादा तुरुफुलुगे तेरे मीदा तुरुफुलुगा हैरशक वडागण्ण वफवायरु मीद मिहारु रईस मिकुरम गिंदवनि मीदुगे तिम्वण मंजिला ए हिन्नवर रईस मिकुर वादा तुरुफुलुगे तेरेगे विसिमनि फानुगे मी तरगीगे मी कांतत कागुळे गोतो मुहिम रस्मियातके मीरशुगे समकुरे ಗೆಂದಿ ಮಹಮಜಿ ಫವಾಕಂ ಫಾಹ ಕೊಲ್ಲೆವೆ ಹಿನ್ನವರ ಬಲ್ಲಾರು ಹಿನ್ನವರ ಕಿ ಗ್ಯಾಗಣಕ ಆಬಾದಿಗೆ ಫಸಾಹೆಂ ಹಾ ಮಿ ಹುಂದಿರುಳೆ ರಶಕಂ ಫಾಹ ಕೊಲ್ಲೆವೆ ಅದಿ ಮಿರಶುಗ ದಿರಿಯುಳೆ ಆಬಾದಿ ಕಿ ಗ್ಯಾಗಣಕ ದೇಹಾಸ್ತಿನ್ ಸ್ನೇಹಕಂ ಫಾಹ ಕೊಲ್ಲೆವೆ ಬಡು ಆಬಾದಿ ರಶುಗ नूले कं हम अरमिन मीगे मीगे गेंदनी मिरशुगे बोडमिना बलायरु फंसास दे हेक्टरु एबा हिमेने आम कोंकोले मिरशुगे मासेके तक बलायर मिरशुगे रायतुं आम गोतेग मस्वेरी कं कुर्मा कंस्ट्रक्शन मासेके तुगे इतरुं हेदिका हेदुं फद कांतत हम अंहें वेरिंगे गतिबेगें कुराकम काउंसिलुं फाहा कुरवा रशुगे बंदरु सरहद बलायर हम जमानी फेमवरुगे बंदरे मिरशुगे तरगे कुरे फवायर हम मिरशा बेनुवा मुहिम एके की खिदमत तं हम कायम कुरमटका मिदतुरुफुलुगे तेरेगे समझ हिफावाकम फाहग कोल्वे रशुगे रायतो उन्ना अंगे हम तरगिय मुहिम कंततके बेनुवे फवाकम काउंसिलुं फाहा कुरवायरु एम्मे मुहिम कमेगे गोतुगा मिरश काउंसिलुं फाहा कुरवणी मिरशा मी वगुतु बेनु वाय हम कमकी अलम मिरशुगे हिक्का फवा सरहद फेना नरुद मायलुं कम रशुगे बोहिया वहि कमगे मशुता कुरे गेंदी मटका मी सरहद हदे हम हेगेगा मी इक्तिसादी तरगिया गुळु हुरि हम मशरुतक हम कुरे गेंदी मटका विसम मुहिम कमेगे गोतुगा मी सरहद वेगेंगो सवायरे सरहद फेना नरुद मायल गेंदीमा केफद मशरुत कुरे गेंदीमा काउंसिल लिबिगेंदा वार बुडबार के बग गेंदा काउंसिल फाहा कर हम कम बुमाय गम मी दतुर फुलुगे तेरेगे सम मी कमंग उम्मीदी जवाब लिबिगेंदा निकम रायतु इंतजार कुरा हम काउंसिल फाहा कुरवा दे मिरशुग हम कुरे गेंदा मी फशाफा वाहउसिन मशरुगे वाह काउंसिल फाहा कुरवा मी शुआ बलार हम मासेके नुणी मिदिगुलागन दिम कि मीरा शुगे रायतुंगे दिव का बुड कंबुडुम का वायर मी दतुर फुलुगे तेरे हम कम वे सम उम्मीद जवाब लिबिगेन दान कम हम काउंसिलुंगे बा उम्मीद कुरवा मी दतुर फुल बलार रईस जमहूरिया अतुर तेरे मी वडागन वनी मिहिं हुन्न कांतत का गुळे गोतुं हम रायतुना गातुं वाहक तकवा मशवरा कुरवागे मी कांतत का हल्लु गेनेवेने इंतजाम तके हम जिसम कम फाहा कोलवे रईस जमहूरिया गारी हुग हम सरकारुगे वजीरुना मुसतग वेरिन वडागन वायर कुंफन तग वेरिन हम मी दतुर तगे बैर डागणवा रशुग मिहें हुन्न मुहिम कांतत का गुळे गोतुं हम मालूमात हम सीधा एकं एमसेके तकुरिय दा वजारा तकादि वजीरु मेदवेरि कुरवा रशके काउंसिल तकादि रायतुना फोर कोद्दे मुंदाकं फाहाग कोल्लेवे रईस जमहूरिया के मी दतुर फुलुगे तेरेगा मी रशुगे बैंक ऑफ मालदीव्स के हिन्नवर ब्रांच के बिंगा एळुमा वणी हम जहिफा अदि हम याकीगा मी रशुगे अलंग इमारे कुरा फुल हुंगे इमारतुगे बिंगा एळुमा हम जहिफा वायरु एहन रश के से फदा हम रशुगे सम फिटनेस एंड रिक्रिएशन सेंटर तरगी कुरु मट्टका हम इमारत तरगी कुरु मिवणी हम जहिफा इदिं हम याकीगा मी रशुगे वे सम काउंसिल इमारत के दुस बार फवा इमारत का बुमाय मी रशुगे सम काउंसिल के इमारंग आ कुरमटका मी हम मशु फिश मम्मी वणी हम जहिफा दे मी गेतुरुं हम मी रशुगे मी के कुरें कुरे गेंग सवा फेना का ऑफिस तरगी कुरु मी कुरे गेंदे मशुगे दर्शन तरगी को फा फेना का ऑफिस हम रस्मी को हुळु मम्मी दुवाणी हम जहिफा
رئيس الجمهورية أطول ترك ميكورم عند بعض الطرفلوجي تيري ميادوس هم تين رشك بداعن وف ميتين رشون هم سما بفدا مهم ترجع أقولون رشك رايتونا بين ومهم مسكتك همنا فينيجي ميداني كورمون داتا رشك تيبجين رشك رايتونا بين وعمراني ترجع ده هم كيجا أساسي إيكي كان رشك رايتونا فدين انتظام هم جهين ديوما كيمي هم سرکاروge hasa iskame devagin kuregenda wakame kam faha kolleve Resi Jumhuria Raituna Gata mi Vada Gandavani Rashkami Huna Kantaka Gulegotung Hama Raituna Maulumat Raitunga Faratung Adosavak and Kama Gulegotung Raitunga Huri Kambodun Tang Adosavak Hama Halutak against him Faha Koleve Resi Jumhuria Mida Turflugetere Mia do Timwana Manzilaka Vadaganava for me when he never found he never Vadagat Maharashki Vara ತುತ್ತು ಕುದಿನ ಆಯ್ಕೆಗ ಹೆಮನ್ ಫಾಣ ಮರ್ಹಬಾದ್ ಎನ್ನಮಟಕ ಹಮವರ ಗೌಮಿ ಹೆದುಂತ ಕಾಯ್ಕೆಗ ಮಿಸರ ಹದ್ದ ಜಮಾ ಫವಾಕಂ ಫಾ ಹಾಕೋದವೆ रश के रही तो रैसे जमहूरिया वडागा तुम मनक फाना मरहबा दिन मटका हम वर वर फोरे कमी सरहद जमा अंदा कम फाहकुल दर में हम एहन रशा तफात को मेरा शुंग हम वारा गाँव में वंत दिदा तंग हम दामा फहोरी कम फाहा कोल्ले दिवहिना की हम जमानु सिर हम रशा अन्न रश के मी इस वेरी ननोता सरकारुगे इस बेफुल हम वर बुड मेहमानदारी अदा कर हमें गेहन रशुम वेस अन्न फरतक मेहमानदारी अदा कर हम नमूना बाइकम फाह कोल्वे इंका मबू मैं रैस जुमहूरा के मी दत्तुरुफुलुगे तेरे गण में हम वर बुड मिकम फिनिगे दाकम फाह कोल्वे रश रईस मी वडागणवाद तुर्फुलता होगा हम वजीरुन्ना एकीगे मन फाण मी वडागणवणी सरकारों मी कुरेಗೆಂದವಾ ತರಗೆಗೆ मसेके तंग हम स्पीड आवाज कुरु मट्टका कमर रईस विदाड़वे एगो तो हम मीगे नतीजा हम वारा फोनिकन रईस मणि फाहगा कुरा वाफा मेरा शब्बालार समा आबादी के बोर्डो बाय रशम बेरु गदीरी उड़ेरु मिगोता मिदिमावान जे मैगन सब के रशम रईतु न बेनु वा मुहिम असासी कंत तन्नुली बुंका हम रश के रईतुंगे बफाहा कुरे मिगुतुन सी ही हिदमे तफ हम फाहागा कोल्लेवे रश के रईतुन सी ही हिदमे होद मट्टका हम वारा दूरा ततरु कुरार हम गिन फहरा माले गोस्के नोने मिफद कंत तके नुकुरेवे कन रश के रईतुंगे बफाहा कुरे हम बुमाई कराइस के मिदतुर फुलता को तेरेगोस वारा गिन सी ही मरकोस तका बेनु वा एक्सटेंशन नी मारा के मासे के वैसे मकुरा मुंदा कम फाहा कोल्ले और मैं हम मी दतुरुफुलुगे तेरेंग हम इतरो मालूमात बेफना हमें गेनिस्ते मुम्मीदाने हमें ना मी दतुरुफुलुगे तेरेगा फाहा कुरेवे मेरा रशा बेनु वाकांत तंग हम कुरुमटका हम पर मुहिम कमे गोतुगा काउंसिल ता बार वेर कुरुं मिहि वेफवानी इंका मुम्मा करा इसके तरगी के सियासत ता बालार एम में मुहिम कम कोननी रश के काउंसिल ता हमादे गोतुम बार वेरी कुरवो मिकम बेणु वा वसीलें फोर को दिन सरकारों हम गिन मसे के को देवा कन रइस फाहा कुरवा एगोतुम हम रश के एम में बोर्डो तरगे एलिफवा हो रहे गोतु कमी वेगे फवानी बिन नो तजा गणे तुमगे सब मिदिमावा हुरस्ता कम फाहा कोले हैं कम वो माय केगा मिकमंग हल्ले गेनेस्ते मटका हमारा रशुगा बिंग ही कुमगे माशुता कुरे गेंदवार बिंग ही के नेर रशुगे इहत सोस के तेरे हमकु मी कैरे गमी हुना फाड़वरा तंगी मनवा देवा कम मी हमार मेना मीवी हम गैगंड का दे हरंग हा धुगे तेरे का फेनी गेंदिया मंजर तादिमी आय की गरा शबेन वागते सोदी कुरे ने लिबिगें दानिकं हम सरकारों हासिको रईस जुमहूरिया बफाहा कुरवा अतल तेरे के रत्ता कराइस में कुरवा दतुरफुल की मी दे दू हो दतुरफुल में दतुरफुलगे तेरे लावियने अतोला आदि खाफ अतलुगे पर रत्ता कराइस वडागत मम्मी वणी हम जहीफा एमनिक फान बिहार वडागणवा फमी वणी लावियने हिन्नवरा वडागत मुंग हम वरंग होण मरहबा देनमटका हम वरा दिगु केवे मेरा शुगा हम बंदर सरहदुगा हम तुत्तु कुदिन्ना मुरुंदोशी बेफुलों हम सरहद आदि जुवानु ऐसा वाकम फाहा कोल्ले रईस के मिदा तुरुफुलता होगे मैगंड मकसद की हमारे कुरिमस देने में रईस हमता कुरार को विदालवा वाहक फुले मेरा रशुगे रईतु न बेनु वा कंतत एमन फानुगे अमिल फुल तसव्वुर कुरा वायकंत तक हल्लो होदवा देवु मटका मासे के को देवु का दे हमें के रईस वडागत तुम मिकंत होगे स्पीड आवाज पे गेंदा कंग हम काउंसिल तक समाल में ना वाहक देखे गिन काउंसिल तक फाहगे बकुरवा एंका मवु माकीगा ररशा मी बेनु वा कंत फुदवा देवु का हम मी मुहिम दतुर फुलता गोतो काउंसिल तक फाह कुरवा
ಬೈರಶ ಬಲಾರ ಮಾಸಾಸಿ ಎಮ್ಮೆ ಆದಾಗಂದ ತಕ್ಕಂಬ ಕರೆಂಟುಗೆ ಮಸಾಲ ತವೆಸ್ ಅದಿವೆಸ್ ಮಹಲ್ಲೊಂಡುವೆ ಹುರಿಕಂ ಎಬ ಫಾಹಗ ಕುರೆವೆ ಮಿಗುತುಂ ಬೈರಶುಗ ಅದಿವೆಸ್ ಸಮ ಮಿಗೆ ಸಾಳಿಹಕಂ ಅಹರು ಕುರಿಗೆ ಕೇಬಲ್ ನೋತ ನೆಟ್ವರ್ಕ್ ಅಳಾ ಫತುಮು ಸಾಬುಂ ಹಮ ಏಗೆ ಉಂದಗು ಕರೆಂಟ್ ಫೋರ್ ಕೊದ್ದಿನಮ ಹಮ ಕುರಿಮತಿ ಮುಂ ಎ ಬದ್ದೆ ಮೀಗೆ ಇತರುಂ ಹಮ ಕೌನ್ಸಿಲ್ ಇದಾರಾ ತಕ ಸಿಹಿ ಮರುಕಸ್ ತಕ ಅದಿ ಹಮ ಯಾಯಕೀಗ ಫುದುಂಗೆ ಹಿದುಮೆದ್ದಿನ ಮಟ್ಟ ಕಾವೆಸ್ ಬೇಣುಂ ವಾ ಜಾಗರ ಶುಗೆ ಕಶಿಕೆಂ ವಾಗೋತು ಗಣಿತುಮ ಸಾಬುಂ ಈ ಹಿದುಮೆತ್ತ ಎಮ್ಮೆ ಬೇಣು ವಾಗೋತ ರೈತುನಕ ಫೋರು ಕೊಂಡು ದೆವೆ ಹೆಂಕಮ ವುಮಾಯಕೀಗ ಮಿಕಮಂ ಹಲ್ದೆ ಗೆನೆಸಿನ ಮಟ್ಟ ಕಾ ಸರುಕಾರು ಮಿಹಾರ್ ಮಿಗೆಂದವಣಿ ಸಿಹಿ ಮರುಕಸ್ ತಕ ಬೇಣು ವಾ ಬಸೀಲೆ ಕಾಯಂ ಕುರ್ಮಾ ಅದಿ ಎಕ್ಸ್ಟೆನ್ಷನ್ ಇಮಾರತ ತರಗಿ ಕುರುಂಗ ಮಸೆಗೆ ಕುರಮು ರಾಜ್ಯಗೆ ಇಕ್ತಿಸೋದ ಬಲಾರು ವರ ಬೊಡು ಇನ್ಸತ್ತೆ ಜಿಡಿಪಿಗೆ ಮಿ ಹೇದ ಕುರಂಜೆ ಹೆಣಿ ಬೇಸ್ ಫರುವಾ ರೈತುನ ಫೋರ್ ಕೊದ್ದಿನು ಮಟ್ಟಕ ಹೆಂಕಮ ಬುಮಾಕಿಗ ರಾಜ್ಯಗೆ ಸಿಹಿ ನಿಜಾಮ್ ಇತುರಂಗ್ ಹರುದನಾಕೋ ರೈತುನ ಸಿಹಿ ಖಿದ್ಮೆ ರಶುಗ ತಿಬೆಗೆಂ ಫೋರ್ ಕೊದ್ದೆವೇನೆ ಇಂತಿಜಾಮ್ ಹಮಜಿಸ್ ಮಟ್ಟಕ ಸರುಕಾರು ಮಿಗೆಂದವಣಿ ಹಮ ವಾರ ಬೊಡತಿ ಮಸೆಕೆತೆಗೆ ಕುರುಮು ಅದೆ ಅಂಡ್ ಆಹಾರ ಸರುಕಾರುಗೆ ಎಮ್ಮೆ ಮುಹಿಮ್ಮು ಮಶುತಗ ತೆರೆಗ ಸಿಹಿ ದಾಯರ ಬೊಡು ಇನ್ವೆಸ್ಟ್ಮೆಂಟ್ ತಗೆ ಕುರುಮ ಹಮಜಿ ಫವಾಕನ್ ರೈಸು ಜುಮ್ಹೂರಿಯಾಗ ವಾಹಕ್ ಫುರ್ತಗ ಫಾಹಗೆ ಬಕುರವ್ವ ಸಿಹಿ ಹಿದುಮೆಂಗ್ ಹೋದ ಮಟ್ಟಕ ರಾಜ್ಯ ಹೆಲ್ತ್ ಇನ್ಶೂರೆನ್ಸ್ ಸ್ಕೀಮ್ಗೆ ನಿಜಾಮ್ಗೆ ತೇರೆಂಗೆ ಆಗಂಟಕ ಆಹಾರಕ್ಕೂ ತಿಮ್ ಬಿಲಿಯನ್ ಹೆಂಗೆ ಹಾರುಫಿಯ ಹಮ ಆಹಾರ ತಗೋ ತೇರೆಗೆ ಹಮ ಹರದು ಕೂರ ಮುಂದೆ ಹಾಕಂ ಫಾ ಹಾಕೊಲ್ವೆ ಮೀ ಆಸಂದ ಮೆದುವೆರಿಕೋ ಎಮ್ಮೆ ಬೊಡು ಹೇದೆ ಕೂರ ಮಿಜ್ ಹಿನಿ ಬೇಸ್ ಫರುವಾಗೆ ತೆರೆ ಮಿಸ್ ಬೇಸ್ ಗತು ಮಕ್ಕಂ ಫಾ ಹಾಗೋರದೆ ದಾಯ್ಮಿ ಬೊಡತಿ ಬಲ್ತಕ ಬೇಸ್ ಫರುವಾ ಕೂರ ಫರಾತಕು ರಾಜ್ಯ ಬೇರ ಗುಸ್ಕೆ ಮಿ ಹೋದಂಜೆ ಹೇ ಫರುವಾ ಹೋದ ಮಕ್ಕಮ ಬುಮಾಯಕಿ ಈಗ ಏಕಮ ಬೇಣುಂ ವಾ ಫರುವಾ ರಾಜ್ಯನ್ ಲಿಬೇನೆ ಇಂತಿಜಾಮ್ ಹಮಜಿಸ್ ಮಟ್ಟಕ ರಾಜ್ಯಗೆ ಸಿಹಿ ನಿಜಾಮ್ ಹರುದನಾ ಕುರ್ಮ ಹಮ ವರ ಬೊಡತಿ ಇನ್ವೆಸ್ಟ್ಮೆಂಟ್ ತಕ್ಕೆ ಕುರ ಮುಂದೆ ಹಾಕಬ ಫಾ ಹಾಕೊಲ್ವೆ ಮಿಗುತೊಂ ಮಾಲೆ ಸರಹದ್ದುಗಳು ಅತ ರಾಜ್ಯಗೆ ಮ್ಯಾ ಸಿಹಿ ನಿಜಾಮ್ ಮಿಹಿಮೆನೆ IGMH ನುವತ ಮಾಲೆ ಸರಹದ್ದುಗ ಮಿಹಿಮೆನೆ ಹಾಸ್ಪಿಟಲ್ ತವಗೆ ಇತುರುಂ ಅತಳ ತೆರೆಗ ರಶುಗೆ ಹಮ ಮಿಹುನ ರೀಜನಲ್ ಹಾಸ್ಪಿಟಲ್ ತವಗೆ ಫೆಂವರು ಮಾತಿ ಕುರುಮವೆ ಸಮ ವರ ಬೊಡತಿ ಮಶೋತಕ್ಕೆ ಹಿಂಗ ಮುಂದೆ ಹಾಕಂ ಮಾಲ್ಮೆನೆ ಬ ಫಾ ಹಾಗ ಕುರೆವೆ ರೈಸು ಜುಮ್ಹೂರಿ ಆತಳ್ತ ಕಮ್ಮಿ ಕುರುಮ್ಗೆಂದವಾದ ತುರುಫುಳುಗೆ ತೆರೆ ಮಿಹಾರು ಮಿ ವಡಾಗೆಂ ಫವಾಣಿ ಹಳವಿಯಣಿ ಹಿನ್ನವರ ಎಮಣಿ ಫಾಣಿ ಹಿನ್ನವರ ವಡಾಗತು ಮಾಯಕೀಗ ಹಮ ವರಂ ಹೂಣು ಮರಹಬಾ ರೈಸು ಜುಮ್ಹೂರಿ ಅದೆನ್ನೆ ಮಟ್ಟಕ ಮೀರಶುಗೆ ಹಮ ಕುದಿ ಬೋಡು ಎಮ್ಮೆ ಮಿಸರಹದ್ದ ಹ್ಯಾಸ್ವ ವಾಕಂ ಫಾಹಗ ಕೊಲ್ಲವೆ ಮಿದ ತುರುಫುಳಗೆ ತೆರೆ ಮೀರಶುಗ ಹಮ ಮುಹಿಮ್ಮು ಬಯ ರಸ್ಮಿಯಾತ ಬೇವುಮ ಹಮ ಜಹಿಫಾ ವಾಯರು ಕುರಿಯ ದೆಂಗೊತಿ ಮಿರಶುಗೆ ಬ್ಯಾಂಕ್ ಆಫ್ ಮಾಲ್ದಿವ್ಸ್ಗೆ ಹಿನ್ನವರ್ ಬ್ರಾಂಚ್ಗೆ ಬಿಂಗಾ ಎಳುಮಟ ಕಾಮೆ ಬಾವಾ ಹಾಸ ರಸ್ಮಿಯಾತ್ ಅಳ್ಮೆಂಗ್ ಹಮತಿ ಬೆಫ್ನಾ ಹಮೆಯ ಮೀ ರಸ್ಮಿಯಾತ ಸಮ ಗೆನಿಸ್ತೇನೆ ವಾಹಕ ದಂಡವಾಂಗ್ ದೆಂಗ್ ಮೀಗೆ ಇತುರುಂ BMLಗೆ ಬ್ರಾಂಚ್ಗೆ ಬಿಂಗಾ ಎಳುಮ ಫದ್ದೆಂಗ್ ಕುರಿಯಂಗ್ ಓತಿ ಮೀರಶುಗಾಲ ತರಗಿ ಕುರ ಫುಲ್ ಹುಂಗೆ ಇಮಾರಾತುಗೆ ಬಿಂಗಾ ಎಳು ಅದಿ ಎಫ್ಫೋ ಫಿಟ್ನೆಸ್ ಆ್ಯಂಡ್ ರೆಕ್ರಿಯೇಷನ್ ಸೆಂಟರ್ಗೆ ಬಿಂಗಾ ಎಳು ಹಮ ಜಹಿಫಾ ಎ ಬಾವೆ ರೈಸು ಜುಮ್ಹೂರಿ ಆತಳು ತೆರೆಗ ರತ್ತಕ ಮಿ ಕುರ ಮುಂಗೆಂದವಾದ ತುರುಫುಳುಗೆ ತೆರೆಂಗ್ ಹಮ ಮೀ ಹಿನ್ನವರ ವಡಾಗ ತುಮ್ಗೆ ಮಡಿ ಫಾಣ ವರಂಗ್ ಹೂಣು ಮರಹಬಾಯ ದಂಡವಾ ಫಾ ವಾಯರು ಕುರಿಯ ದೆಮ್ಮಿಯೊತಿ ಮೀರಶುಗೆ BMLಗೆ ATMಗೆ ಬ್ರಾಂಚ್ಗೆ ಮಿ ಬಿಂಗಾಳ್ ಮಟಕ ಬಾವಾ ಹಾಸ ರಸ್ಮಿಯಾತ್ ಅಳ್ಮಂತಿ ಬೆಫ್ನಾ ಹಮೆಯ ಮೀ ರಸ್ಮಿಯಾತ್ ವಾಗುತುಂಗೆ ನೆಸ್ತೇನೆ ವಾಹಕ ಧನ್ಯವಾದ ಒಮ್ಮೆ ಹಸಬ್ ಸ್ಟುಡಿಯೋ ಹವಾಲ್ ಕೊಲ್ಲಾಣ ಶುಕ್ರಿಯ ವಫಾ ಅಳ್ಮತಿ ಬೆಫ್ನಾ ಹಮೆ ಗೆನೆಸ ಮಮ್ಮಿಗೆಂದನಿ ರೈಸ್ಗೆ ತುರುಫುಳುಗೆ ತೆರೆಂಗ್ ತಿಂವಣರಂಗ್ ಹಿನ್ನವರು ರೈಸು ಜುಮ್ಹೂರಿಯ ಮರ್ಹಬಾದೆನ್ನುಮ ಅದಿ ಹಮಾರ ಶುಗೆ ಥರೆಕ್ಕಿಗೆ ಬೈ ಮುಹಿಮು ಮಶ್ರೂತಗೆ ಫಿಶುಂ ದೆಂಗ್ ಕುರಿಯ ಗೆನೆಸ್ತೇನಿ ಹೇಗತ ವಫಾಯ್ಸ್ ವಾಹ ಕುರಿಗುತ್ತ ದೆಂಗ್ ಕುರಿಯ ಒಣ್ಣಾಣಿ ರಶುಕ BMLಗೆ ಬ್ರಾಂಚ್ ತರಗಿ ಕುರುಮಟ್ಟಕ ಇಮಾರಾತುಗೆ ಬಿಂಗಾ ಇಲ್ಮ ಮೀ ಬಾವಾ ರಸ್ಮಿಯಾತು BMLಗೆ ಮೀ ಹಿದ್ಮತ BML ಬ್ರಾಂಚ್ ತಾಕಿ ಹಮ ಆಬಾದಿ ಇತರ ಮುಂದಾಹ ರತ್ತಕುಗ ಮೀ ಹಿದ್ಮೆ ನುತ ಬ್ಯಾಂಕಿನ್ನ ಅದಿ ಹಮ ಫෑಸಾ ಜಮಾ ಕುರ್ಮಾಣೆ ಕುಮಾಣು ತಮಿ ಬ್ಯಾಂಕಿನ್ನ ಗುಳೆ ಹಿದ್ಮೆತಲ್ಲು ಫಸೆ ಕುರುಮಟ್ಟಕ ಕುರಿಯಗೆಂದ ಮಸಕ ತನ್ಮಿನ ಫಾಹ ಕುರೆ ಮೇನ್ ವೇತಿದಿಯ ಮಹೆಂಗ್ ಹಾ ದೋಹ ಬಲಾಲ ಇರ್ಗೊಯ್ಸ್ ವರ ಗಿನ ರತ್ತಕುಗ ಹಾಸುಗೊತೆಕ್ ಹಮ ಆಬಾದಿ ಬೊಡು ರತ್ತಕ ಅದಿ ಹಮ ಕ್ಯಾರಿ ರರಶುಂ ಏಕಿ ಹಿದ್ಮೆತ್ತ ಕಮ್ಮಿ ಭರೋಸಾ ರರಶುಕ BMLಗೆ ಬ್ರಾಂಚ್ ತರಗಿ ಕುರುಮ್ಗೆ ಮಸಕ್ಕೆ ಫಿಶಿಗೆನ್ ತಾಕಂ ಅದಿ ಹಮ ಮಿಯಾ ಏಕೀಗ ರಾಜ್ಯಕ್ಕೆ ಮೀ ಹೊಂದಿರುಳೆ ಹುರಿ ಹಾರಶಕ ATMಗೆ ಹಿದ್ಮೆ ಫಿಶ್ಮಾ ಕೀವೆಸ್ ಮೀ ಫෑಸಾಣೆಗುಮ ಜಮಾ ಕುರ್ಮಾ ಮಿ ಕಂಕಮುಗ ಹಮ ಆಮುಣ್ಣ ವರ ಬೊಡು ಲುಯಿಫಸೆ ಹೆಲ್ಲಿಮೆ ಫಶಾಫವಾ ಹಿದ್ಮೆತ್ತಗೆ ಕಮ ಫಾಹಂ ಕೊಲ್ಲ ಹಿನವರ ಬದಲಾಯರುಗ DMLಗೆ ಬ್ರಾಂಚ್ಗೆ ಬಿಂಗಾ ಎಳು ಮಫ್ಫಹು ದೆಂಗ್ ಒಣ್ಣಾಣಿ ಫುಲುಹುಂಗೆ ಮರ್ಕಜ್ಗೆ ಬಿಂಗಾ ಎಳುಂ ಅದಿ ಎಫ್ಫಹುಗ ರಶುಗ ಹೆಲಿಫಿಲ್ವೆ ಉಳುಮ ಅದಿ ಹಮ ಕುಡಿವರಂಗ್ ಇತರು ಫುರಿಸತ್ತ ಫಾಹಿ ಕೊದ್ದೆಮುಗೆ ಗೊತ್ತು ರಶುಗ ಫಿಟ್ನೆಸ್ ಆ್ಯಂಡ್ ರೆಕ್ರಿಯೇಷನ್ ಸೆಂಟರ್ ತರಗಿ ಕುರುಮಟ್ಟಕ ಇಮಾರಾತುಗೆ ಬಿಂಗಾ ವೆಸೆಳುಂ ಕುರಿಯ ತಾಣೆ ಫಿಟ್ನೆಸ್ ಆ್ಯಂಡ್ ರೆಕ್ರಿಯೇಷನ್ ಸೆಂಟರ್ ತಕ ಬದಲಾಯರುಗ ಮೀ ಮಸಕ್ಕತಕಿವೆ ಸಮರಾಜ್ಯಗೆ ಮೀ ಹೊಂದಿರುಳೆ ಹುರಿಹಾರ ಶೇಕ ಕುರಿಯ ಗೆಂದಿಯುಮ ಸರುಕಾರುಂ ವಾಫಾ ಹಮ್ ಮಸಕತೆಕ್ಕಂ ಫಾಹ ಕೊಲ್ಲ
ಫಿಟ್ನೆಸ್ ಅಂಡ್ ರಿಕ್ರಿಯೇಷನ್ ಸೆಂಟರ್ ದಕೋಗ ಹಮ ಏಕೆ ಕಹಲ ಇಂಡೋ ಕುಳಿವರ್ ತಕ ಅದಿ ಹಮ ಕಷ್ಟತ್ ಕೊರೆವೇನೆ ತಫಾತು ಏಕಿ ವಸೀಲತ್ತ ವೆಸ್ ಕಾಯಂ ವೆಫಾ ಮಿ ಹುಣ್ಣಾಣಿ ಮಿ ಹಮ ಜುವಾನ್ ನಾರಶ್ಗೆ ಏಕಿ ಉಮರ್ ಫುರಾತಕ ಬೇಣಂ ಕೊರೆವೆ ಗೊತ್ತಾ ತರಗಿ ಕುರುಮ್ಗೆ ಮಸಕೆ ಫಶಾಫವಾ ತಂದಕ್ಕ ಹಮ ಫಾಹ ಕೊಲ್ಲ ಮಿ ಗಿತುರ ರರಶ್ಗೆ ಕೌನ್ಸಿಲ್ ಇದಾರಾತಕೋಗೆ ಆ ಇಮಾರತ ಕೀವೆಸ್ सरकारों मरा खास है इसका में दी के फशाफवा मुहिम मसक्कते सरकारों एस एम एफ फुरता महमा मी कुरिय गेंदे मसक्के तक बलालाय गरश के काउंसिल तक हिद में दिन मट्टका मी हुरी दातिता देने गने हासगोते का काउंसिल तक के जागे के दतिकम के साबो काउंसिल के इदारे मुअज़्ज़फ़ुना काउंसिल मेंबरुना अधिहमा अंगेनुगे तारिकी मसक्के कुरा कमिटी समा फर्स्ट मेंबरुं हिमेने कमिटी कवमा एकीगा बेफ्नु मसके कुर्मट्टका इसम बेनुवा जागे दतिकं हम वर बोडा फाहग कुरवी मिकम हल्ले गिनमगे मुहिम मसके तके मेवनी फेशिगे गोस्स एगतंग हम सरकारो मिकुरिय गेंदा फंसास फसरा शुगा काउंसिल इमारें इलुमगे मसकता आदि हम चाइना सरकारो के हिले एही के दशुन राज्य के फंसास रशिका काउंसिल इमारें इलुमगे मी मसके वे सम फाहग कोल्ला मीगे तेरें सरकारों में कुरिय गेंदा प्रोजेक्ट के मसकेत्ता अमली गोतुंग फिशी वर गिना ररशुका हमा आरएस के में दातुरफुल के तेरे इन्वेस बिंगा इल्म के मी मसकेत्ता अमली गोतुंग फिशुं कुरिय कोस वाका फाहा कोल्वे में गितुर एम फाका में के गोतुंग हिन्नवर को कुरिय दानी हिन्नवर के फेनका ऑफिस इमारत के हमा मी कमा गुले मसकेत्ता गोतुंग हमा फेनका आ इमारत के बिंगा इलुं कुरिय गेंदियुमा मिवनी हमजेफा में हसाबाल में वाफाय में हवाल कोलनी हिन्नवर के बीएमएल के ब्रांच के बिंगा इलमटका बावा रस्मियत के नसेमा ಅದೇ ಶುಕ್ರಿಯ BMLಗೆ ಹಿದ್ಮೆತ ಫುಳಾ ಕುರ್ಮಟಕ ರಶ್ಗಮಿ ಕುರ್ವೆ ಮಸೆಕೆ ದಶಂ ಹಮ ಮಿರಶುಗೆ ಸಮ BMLಗೆ ಬ್ರಾಂಚ್ ಕಾಮ್ ಕುರ್ಮಟಕ ಮೆದನೆ ಮಸೆಕೆ ಕುರ್ಮು ರೈಸ್ ಜುಮ್ಹೂರಿಯಾ ಮಿಸರಹದ್ದ ಹಮ ವಡಾಗತ್ ಮಾಯ್ಕಿ ಗರ್ಮಿತ ಬಿಫ್ನಾ ಹಮೆ ಮಿರಸ್ಮಿ ಅತ್ ವಗುತುಂ ಗೆನಸ್ದೇನಾ इसमें क्या फंसाएंगे أعوذ بالله من الشيطان الرجيم بسم الله الرحمن الرحيم الحمد لله رب العالمين الرحمن الرحيم مالك يوم الدين إياك نعبد وإياك نستعين اهدنا الصراط المستقيم صراط الذين أنعمت عليهم غير المغضوب عليهم ولا الضالين صدق الله العظيم बिस्मिल्लाहिर्रहमानिर्रहीम हमदा सना गोगवनी आदम तकबीर अल्लाह सुब्हानहु व तआला सलवात सलाम लबंगे दुआ करने निमत के माय नबी आया राज्य की इज्जत रस जमहूरिया डॉक्टर मोहम्मद मुइज़ वज़ीरुन दायरा के मेंबर
BML ಗೆ chairperson BML ಗೆ CEO conference of wearing council garais council member wada antibe me habe fulun assalamu alaikum warahmatullahi wabarakatuh ade miyaduga mi khas rasmiyat ki rajye gar itunda banking khidme fase hain libenu ge insab kurmattaka ras jumhuriya ge snengo matin bank of Maldives muli rajye ga mihun dirole huri harashigga ATM khidme gam kurmasha BML ge branch ve go fula kurma hinge project ge terein hinnawaruga gam kurve bank of Maldives ke branch ge binganu bawa khas rasmiyat mi hafla isvashgendi kirit kurwanu ge barakatum hinnawaruga gam kura bank of Maldives ke branch ge bingalwadu mount me dannawαδani Minister Sharif ge turun BML ge chairperson BML ge CEO adi daira ge member adi council raisa शुक्रिया इस तरह से जमहूरिया में रस्मियत का बैरवाडा देवीती बैंक के बोर्डा मैनेजमेंट हुरी हम भोजन के फराद रईस नोन ले बाइतरा मैं शुक्र धन्यवा मैं ऐसा मेरे समाज में अस्सलाम वालेकुम Amin demami genestini hinnawaruga Bank of Maldives ke branch taraki kurumattaka imarat ke binga elma mi bevi rasmiyatu rasmiya sharafir kodevi raisul jumhuriya Dr. Muhammad Muizzadi hame ekitura mi imarat ke binga aluvade wafmani city taka idari daira ta hinguma amma saketaka bhe wazir Azam Sharif Umar hame ekitura BML ke isveri vani bari wadanfa Denkuriyar shkadani rashuge fulhunge marukaske binga irmettakami bawa rasmiyat kuda wakkulge terega almi rasmiyat we sama tibefna hame awagutun genestena ade irashuga tarakiya gule umrani tarakiya gule hat fas mashroige kankan eba kuriye gente egutun BML ge branch ke tura fulhunge marukaza fitness and recreation center taraki kurma adhyamarashuge council imarat ke इमारत के बिंगा इनके मसके हिमने अधिक रशुका फेनका के ऑफिस तरह के कुरुम के मसकत के फैशन विस कोरिया ताने हमारा इसके मेदा तो फुल गए थे रही ये अफवाहों रईसो जमहूरिया हिन्नवर कविस रशु के काउंसिल अंगनों के तरह के मसके कुरा कमेटिया अधिक हम एक इतुरा रशु के मुअस्ससातों के इसवेरिना बादल कुरा फाने मी बादल तो के बेर मकवे के मीदानी रईतुंगे फरातुं सरकार हुशालम मी बेनुम वाकांका हुशेन के फुर्सत काउंसिल में दुरिको तेविगेंदियों अधिक हमारा रशका हुट्टी फमी हुरिये के मशरूत हो के मसकेत का अधिक हम कुरिया दामा सकेत का अधिक कुरिया रेविफवा मसकेत का कुले को तुन्ना रईतुं इतुरम मी बेनुम वाकांत का कुले को तंग हियाला हम मशवरा सरकार एको कुरिया गेंदियों के फुर्सत मी बातल कुरुम के थेरिंग एबा काउंसिल का लिबिगेंदे हिन्नवरको इस रईसो जमहूरिया रशके रईतुन्ना बातल कुरवाने मी बादल कुरेवुमगा हमारा शुके तरीकिया मेरे वाकंदतका अधिहमा निहार फेशके में कुरिया दाकंततका गुलेगा तुम विस रईतुन्ना मनिक फंड मालूमात हिस्सा कुरम बने हम जैफा अदर में मी केनेसनी हमा तरीकीगे मुहिम मसकेतके रशुक हिन्नवरुगा फेशुं रईस के मी दातुर फुलगे तेरे मी दो हाथर रशका में वैटैन वनी एकदम हेदुन एमे फुरतमा रमीना तोल में कुरे दातुर फुलगा वैटैन वनी එයාතොල ඔළුවෙලි ෆුට්ටන් අදී එෆහුගා කුරෙන්දුව වඩාගත්ම ෆෝතිමන රශකේ ගොතොන රෙසෝචුම් හෝරියා හින්නවර වඩා ෆමි වනි එමෙ ෆහු රශකේ ගොතොන් අදී හම මිරේ අමනික් ෆාන් මඩ් කුරේ මම මෙහම ජේ වනි නෑ ෆරුගා සම ආරයි තුනා පත්තෝ කුරෙම පාවා ජාසා මිරේ ඔන්නානේ ඒක ඉතුර රෙසෝචුම් හෝරියා මෙයාතොලගේ කාෆතොලගේ දාතින් රශකා වෙසෙප වඩා යනවා එකතුන් මාදම රෙස් වඩාගත් මම මෙහම ජේ වනි काफ काशिदुआ दी फुट्टा अधी हमा तोलस्तुआ ऐसे जमहूरिया के मिदात फुर्ता का की रईतुन्ना का तुम बातल कुरवारे तुंगे हाल तो बेलेमा अधे हमारे रईतुन्ना मिदी माए फाफा एक ताती कांकांग ओरम फिलवा एकांक महल हो देव मटका एवनिक फंड फटवा फाहमा मुहिम्मो दत फुलेकम फाहा कुरवे इसके आमाज़ की एवनिक फंड के ताउरु निमिगे दायरु कराचे कमी हुंदिरुले කොම්මේ රශක මදුවකින් දෙෆහරු පඩෑට ඊතුන්නා පද්දල් කුරෙවෝ මේ අමාස වාසිල්ම කුරේ මසකෙතක බලාලෑරුක හම ෆුරිතම
mi daturge hama furtama fahara rarasha wadagat mami fette vidat fulge hama mani rajyage hori harishka wadan adi miharu mi kuriya tani ega devana burkam es faha kolla adi council taka baddal kurma mi kuriya genda kantata balala ergaves council takaves ay manik fan hama male genis ke baddal kuriyam ge baddal kararasha wadan baddal kuriyam wegen tani council takaves milibigen dawara bodu lui fasehe ke gotuka council takun eba faha ka kurava ade council taka anme balalar gareso jamhuriya am fahun kurendu ga deke waak fula balalar gaves ade hame ege itara olvel fushi ga me hisa kure waak taka balalar gaves council taka hingon hadana kurmatta ka wara kina mohim masaketake sarkaru ke visnum ga ade ham sarkarun ekan kan rawa hingamunda kan faha kura bafe egatum anmena faha kureve ekkame sarkarum badalgena manimma fa ekkame atul council uwalumge masakati kimi wagutu es atul council gami himenani rashuke council ge raisum kama vative mika mevure rangala kurevene ehin samtaka ekige kan kuriya gendium mirawa fairu me gotan atul council tan uwalev gendium ki ekama mihatana miheda kuramunda budget nota e fasa rashuge council taka khaydu kurevene goetakena rashuge council taka middeve grant ke teryan itur kurevene magakavegen tani kanda iske waak fulgavani fahaga kurafafa adehama mige ituran emnik fanima wafe bave rashuge bimuge jagaya adehama rashuge mi saaf kuran onna sarhataka belma forash council ta kamide municipal masaketa kamide grant wes e rashikke ආබාධිය බෙලුමෙන් නැති මුග සයිසා අධහම ෆාහ කුරිගත මුනිසිපල් මසකැත්ත කුර්මට්ටකා මේ ඔන්න සරහදක රියායකො දෙවේන ඉන්තිසාම්තකෙන් හමජෙස්සෝ මේක කුරින් මේ ග්‍රාන්ට් නොතමි මාලි එහිතරිකම් ෆෝර්කො දෙමු මිතනී රරෂ්ගේ ආබාධිය බෙලුම ෆහුගා මේක සබුන් අන්මෙන ෆාහ කුරවේ වර කුදි ආබාධිය හුරි හෙන්නමස් බිම්බොඩ තිර රෂුගා මේ බින්ත සාෆ් කුරුමා මේ කංකම එමෙ එකශීගෙන් වා උජූරේ මිහාතනස් ලිබමුන් නෑස් වර පුර මසකතේ කොන් එහෙන්නම සමමි හම ati tanghurika pesa wafaya alme mi hawal kollani hama hinnawaruga tariki ke ituru mansakate ke fashion faha kurma dalmen tibefna hame gene semindani reis jumhuriya toltaka mikurum inda wada turfuluge teren laveni hinnawara himani fan kura wada turfula gule mawlumat mida turfuluge tere mirashuga hama muhimmu ehi ki mashotoge iftah kurmata kan bawa rais me atah reis jumhuriya bar wada gutma mi wani hama jefa migotong adem almena fenige midie mirashuga taragi kura bml ge branch ge khidme fetmata ka mi bawa imarat taragi kurmata ka bebe gendiye bingalm ge rasmiya to atm ge khidme tak mi harajge hama emme achol fiwa rajge huri harashik kaam kurevegen fawairu banking ge khidmen itura fula kurmata ka bank ge branch ta targi kurmuk maseke mi harmi wani fattawafa adi hame ki ga kuriya demyoti mirashuga fulhun ge khidmen itura fula kurmata ka benumwa imaratu ge binga lumata ka bawa rasmiya to fulhun ge khidmata bala raituna aman rakateri mujtama kaam ko din mata ka fulhun ge khidme rarashka kaam ko dev maki hama muhim masekate gotuga sarkarun ge bafaha ga kurawwa almena mige kuriya balar fenigen gos fawani rarashuge me fulhunge khidmet demun goswami wani amuraytunge imarat tahuga etantan ko yanna gankam faha kolleve enkam bu maiki ga zamani wasilata ka kuge fulhunge khidmet fula kurma mi kurave masekkatuga dashon sarkaru mi wani hama fulhunge mosesa ga khidmet mi harunen huri harashega fulhunge mosesa khidmet gam kurma ga masek fatwafa reis jumhuriya mi wagutumi sarhada wadagat making almenti befna hame mi rasmiya tumi hasabun wagutun kenestena Bismillahirrahmanirrahim. Idza jaa nasrullahi wal fath wa ra'aitan nasa yadkhuluna fi dinillahi afwaja فسبح بحمد ربك واستغفره إنه كان توابا
صدق الله العظيم. ಅಸ್ಸಲಾಮು ಅಲೈಕುಂ ವರಹಮತುಲ್ಲಾಹಿ ವಬರಕಾತ್ ಮಿ ರಸ್ಮಿಯಾತಕಿ ದಿವೆಹಿ ಸರ್ಕಾರುಗೆ ಫರಾತು ಫುಲುಹುಂಗೆ ಹಿದುಮೈ ದಿನುಮ ಅಮಿಲ್ಲ ಇಮಾರತ್ತ ಬಿಣಾ ಕುರುಮ ಕುರೆವೆ ಮುಂದ ಮಸಕ್ಕತುಗೆ ತೆರೆಂ ಲವೇನಿ ಹಿನ್ನವರುಗ ಫುಲುಹುಂಗೆ ಮರ್ಕಜ್ ಇಮಾರತ್ ಕುರುಮುಗೆ ಮಸಕ್ಕೆ ರಸ್ಮೀಕೊ ಫೆಶ್ಮಟ್ಟಕ ಬಾವ್ವಾ ರಸ್ಮಿಯಾತ್ ಲವೇನಿ ಹಿನ್ನವರುಗ ಫುಲುಹುಂಗೆ ಮರ್ಕಜ್ ಇಮಾರತ್ ಕುರುಮುಗೆ ಮಸಕ್ಕೆ ರಸ್ಮೀಕೊ ಫೆಶ್ಗೆಂದ ಮಿ ತಾರೀಹಿ ರಸ್ಮಿಯಾತ್ ಶರಫ್ ವೆರಿ ಕೊದ್ದೆವ್ವಾ ಕಮಟ್ಟಕ ದಿವೆಹಿ ರಾಜ್ಯಗೆ ಇಜ್ಜತ್ ತೆರಿ ರೈಸುಲ್ ಜುಮ್ಹೂರಿಯಾ ಡಾಕ್ಟರ್ ಮುಹಮ್ಮದ್ ಮುಯಿಜ್ ಶಾಯ್ ಎಮ್ಮೆಹಾ ಹಾಜಿರೀನ ಮರ್ಹಬಾ ಶುಕೂರು ದಣ್ಣವ ಮಿ ಮಸಕ್ಕೆ ರಸ್ಮೀಕೊ ಫಟ್ಟವಾ ದೆವ್ವುಂ ಎದಿ ಮಿನಿಸ್ಟರ್ ಆಫ್ ಹೋಮ್ಲ್ಯಾಂಡ್ ಸೆಕ್ಯೂರಿಟಿ ಆ್ಯಂಡ್ ಟೆಕ್ನಾಲಜಿ ಅಲಿ ಇಹ್ಸಾನ್ಗೆ ಅರಿಹುಂ ವರಂ ಅದಬರಿ ಕಮಾಯಕು ಎದೆಂ ಅರಿಹುಗ ಕಮಿಷನ್ ಆಫ್ ಪೊಲೀಸ್ ಲವೆನ್ ಹಿನ್ನೋರು ಕೌನ್ಸಿಲ್ಗೆ ರಯೀಸ್ ರೈಯತು ಮಜ್ಲಿಹುಗೆ ಮಿ ದಾಯಿರಾಗೆ ಇಜ್ಜತ್ ತೆರಿ ಮೆಂಬರ್ ಅದಿ ರೋಡ್ ಡೆವಲಪ್ಮೆಂಟ್ ಕಾರ್ಪೊರೇಷನ್ ಲಿಮಿಟೆಡ್ಗೆ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಬ್ಯಾರಿ ವಡ್ಯಾನ್ ದೆವ್ವುಂ ಎದೆ ಶುಕ್ರಿಯಾ ಮಿಹಾ ಹಿಸಾಬು ಮಿ ರಸ್ಮಿಯಾತು ನಿಮುನಿ ಎಮ್ಮೆಹಾ ಹಾಜಿರಿನ ವರ ಬಾಜವೆರಿ ದುವಾ ಕಂಗದೆ ವಸ್ಸಲಾಮು ಅಲೈಕುಂ ವರಹಮತುಲ್ಲಾಹಿ ವಬರಕಾತು ಅಮ್ಮೆ ಮಿ ಕೆನೆಸ್ತಿನಿ ಹಿನ್ನವರುಗ ಫುಲುಹುಂಕೆ ಮರ್ಕಜ್ಗೆ ಇಮಾರಾತ್ಗೆ ಪಿಂಕ ಅಲ್ಮಟ್ಟಕ ಮೇ ಬೆ ರಸ್ಮಿಯಾತು رسمي شرف الكودي رئيس الجمهورية أدهم رسميات كوميشن أوف بوليس كونسل أدهم وزيرنا رشك رئيتهم اسم باري كفاها كلا كوريا دعوناني فيتنس أند ريكريشن سنتر تركي كورمتك إماراتك بينكا إلهم كور وقت كله كتيرة كان من هما මේ රස්මියාත ස්පෙලුන් තරිනා හැම වාගතුන් ගෙනස්තේන රයිස් के मिदातर फुल के तेरें हम अरर रशुगा उम्रानी थरगी के हम मुहिम मसकत के फेशिगेंदा का फाहग कोल्ला एगतुं हम आसासी नोता हुरिहा ररशें हम को ते खिदमत के गोत कनो त कायम करे वसीला तक के गोत का बीएमएल के मी खिदमत का आदि हम फिटनेस एंड रिक्रिएशन सेंटर तक आदि काउंसिल इमारत तपेलियस मी मसकत के व समा एविस रशें अवाकी कुरुमेन्नेति नुवत तफात कुरुमेन्नेति हिदमत कायम खोद्दिन मट्टका कोरियकेंदा मुहिम मसकेत्तक फाहक कोला ररशुगे फेम वरुगा अदि हम ररशुगे आबादितक पलालरुगा मीकंकं वेगे मिदनी ररशुग दिरुले रयितुन्न हम मि बेनुवा असासी नुवत एमिहुन मि बेनुवा हिदमत लिफसे कुरुमट्टका कोरियගෙන්දෙවේ मुहिम मसकेत्तके के गोतक अदि ररशुग तिबेගෙන් වෙස් තෆාතු ඒකි හිදමත රයිතුන්න හොදෙන ෆුර්සතු ෆහි කොත්තින මට්ටකා कोरियගෙන්දෙවේ मसकेत्तके के गोतक हिनवराल में बदादायरुगा हिन्नवरुगा हम तीन मशरूइंग अधिविस कुरियंगे पयेगुतंग हम फिटनेस एंड रिक्रिएशन सेंटर के बिंगा इल्मा मिबावा रस्मत के सिमटका में हिसाब वफाया हवा कोलाना ಅದೇ ಶುಕ್ರಿಯಾ ಶಾಜಿಯಾ ಅಲ್ಮೆಂತಿ ಬೆಫ್ನಾ ಹಮೆ ಗೆನಿಸ್ತೆ ಮಿದನಿ ರೈಸ್ ಜುಮ್ಹೂರಿಯಾ ಅತಲ್ ತೆರೆಗೆ ರತ್ತ ಕಮಿ ಕುರವಾದ ತರ್ಫ್ಲೈ ತೆರೆಂಗ್ ಹಿನ್ನವರುಗ ಕುರಿಯಗೆಂದ ಏಕೇಕೆ ಮಶ್ರೂತ ಮೀ ಮಶ್ರೂತ ತೆರೆನ್ ದೆಮ್ಮೆ ಮಿ ಗೆನಿಸ್ತೀನಿ ಮೀರಶುಗ ಫುಲುಹುಂಗೆ ಮೋಸಸ ಬಿನಾಕುರ್ಮಟಕ ಮಿತರಗಿ ಕುರ್ಮ ಹಮ ಜಿಫವಾ ಇಮಾರತುಗೆ ಬಿಂಗಾಳುನ್ ದೆನ್ ಕುರಿಯ ಮಿತಿ ಮಿರಶುಗೆ ಫಿಟ್ನೆಸ್ ಅಂಡ್ ರಿಕ್ರಿಯೇಷನ್ ಸೆಂಟರ್ ತರಗಿ ಕುರ್ಮಟಕ ಮಿಬೇನ್ವಾ ಇಮಾರತುಗೆ ಬಿಂಗಾಳುನ್ ಕಂಫಾ ಹಕೊಲವೆ ಮಿರಸ್ಮಿಯತ ಹಮ ರೈಸ್ ಜುಮ್ಹೂರಿಯಾ ವಡಾಗತುಮಾಕಿ ಗಳಮೆತಿ ಬೆಫ್ನಾ ಹಮೆ ಮಿರಸ್ಮಿಯತುಗೆ ನೆಸ್ದೇನ ಫಿಟ್ನೆಸ್ ಅಂಡ್ ರಿಕ್ರಿಯೇಷನ್ ಸೆಂಟರ್ ತಕ ಬಾಲಾರ್ ಮಿರರಶ್ಗೆ ರೈತುನ್ಗೆ ಕುಳೆವರುಗೆ ದಾಯರಾ ಕುರಿಯರ್ವಾದಿ ಹಮೆ ಆಕಿ ಕರರಶ್ಗೆ ರೈತುನ್ಗೆ ದುಳೆಹೆ ಕೊಂಕಶವರ್ ಕುರ್ಮಟಕ ಸರ್ಕಾರು ಮಿಗೆಂಗುಳುವಾ ಸಿಯಾಸತ್ ದೇಶೆಂ ಹಮ ವರ ಮುಹಿಮು ಸಿಯಾಸತ್ ಕಂಫಾ ಹಕೊಲವೆ ರೈಸ್ ಜುಮ್ಹೂರಿಯಾಗೆ ಎಹಮೆ ಮುಹಿಮು ಸಿಯಾಸತ್ ಕಿ
ಸಿಹತುಕಮ ವುಮಾಯಿಕಿಗ ಸಿಹಿ ದಾಯಿರಾಯಿಂ ಹಮ ಬಲಿಜಹುಮ್ಗೆ ಕುರಿಯ ದುರಾಲ ರಕಾತಿರು ಮಟಕ ರೈತುನಕಿ ದುಳಹ ಬೈಕ ಹೆದ್ ಮಟಕ ಮುಹಿಮ್ಗಿನ ಮಾಸೆ ಕೆತಿಕೆ ಕುರಬಾಣಿಕ ಮೆ ಮಣಿ ಫಾಹಾ ಕುರಬಾಫಾ ಈಗ ತೊಂಗ ಹಮ ಗಿನ ರರಶುಗ ಹಮ ಮೆನ ಬಿದತುರ್ ಫುಲ್ತೋಗ ತೆರೆಗ ಫಾಹಾ ಕುರಬೆ ಕಮ ಕೆ ರರಶುಗೆ ಫಿಟ್ನೆಸ್ ಅಂಡ್ ರಿಕ್ರಿಯೇಷನ್ ಸೆಂಟರ್ ದ ತರಗಿ ಕುರ್ಮಟಕ ಮಿ ಕುರಿಯ ಗೆಂದೆವೆ ಮಾಸೆ ಕೆತ್ತಕಂ ಫಾಹಾ ಕೊಲ್ಲವೆ ಅದೇ ರೈಸು ಜುಮ್ಹೂರಿಯಾ डॉक्टर मोहम्मद मोइज़ मी सरहद वडागतुमा आयके गारमेंट बेफना हमेया मिहा हिसाबों मी रस्मियात वगतुंगे नस्तेना أعوذ بالله من الشيطان الرجيم بسم الله الرحمن الرحيم إذا جاء نصر الله والفتح ورأيت الناس يدخلون في دين الله أفواجا فسبح بحمد ربك واستغفره إنه كان توابا بسم الله الرحمن الرحيم ದಿವಿಹಿ ರಾಜ್ಯಗೆ ಇಜ್ಜೆತಿ ರೈಸಲ್ ಜುಮ್ಹೂರಿಯಾ ಬಡಾಗೆನ್ ತಿಬ್ಬೆವಿ ಎಮ್ಮೆಹಾ ಬೇಫುಳುಂ ಅಸ್ಸಲಾಮು ಅಲೈಕುಂ ಹಿಂಡವರ್ಗ ಅಲಂ ಇಮಾರಾ ಕುರವೆ ಫಿಟ್ನೆಸ್ ಅಂಡ್ ರಿಕ್ರಿಯೇಷನ್ ಸೆಂಟರ್ಗೆ ಬಿಂಗಾ ಎಳ್ಮಟಕ ಬಾವಾ ಹಾಸ ರಸ್ಮಿಯಾತ ತಿಯಮ್ಮೆಹಾ ಬೇಫುಳ್ನ ಮರ್ಹಬಾ ದಣ್ಣವ ಹಿಂಡವರ್ ಎಫ್ಆರ್ಸಿಗೆ ಬಿಂಗಾ ಅಳುವಾದೆವು ಮಂಗ್ ಎದಿ ಮಿನಿಸ್ಟರ್ ಆಫ್ ಸ್ಪೋರ್ಟ್ಸ್ ಫಿಟ್ನೆಸ್ ಅಂಡ್ ರಿಕ್ರಿಯೇಷನ್ ಅಬ್ದುಲ್ಲಾ ರಾಫಿವ್ ಅದಿ ಅರಿಹುಗ ರೋಡ್ ಡೆವಲಪ್ಮೆಂಟ್ ಕೋಪರೇಷನ್ ಲಿಮಿಟೆಡ್ಗೆ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಅದಿ ದಾಯರಾಗೆ ರೈತುಗೆ ಮಜಿಲಿಹುಗೆ ಮೆಂಬರ್ ಅದಿ ಕೌನ್ಸಿಲ್ಗೆ ರೈಸ್ ವಡಾಗೆನ್ ದೇವುಮ ವರಂ ಅದವ್ವೆರ್ ಕಮಾಯಕು ಅಳುಗಂಡ್ ದಂಡವ ಶುಕ್ರಿಯಾ ದಾಳ್ಮಂತಿ ಬೇಫ್ನಾ ಹಮೆ ಮಿಗೆನೆಸ್ತಿನಿ ಹಿನ್ನವರುಗ ಫಿಟ್ನೆಸ್ ಅಂಡ್ ರಿಕ್ರಿಯೇಷನ್ ಸೆಂಟರ್ ತರಗಿ ಕುರ್ಮಟಕ ಎಕಂಗೆ ಬಿಂಕ ಎಲ್ಮಾ ಮೇಬೆ ವಿರಸ್ಮಿಯಾತು ಕುರಿಯ ಒಂಡಾಣಿ ರಶುಗ ಕೌನ್ಸಿಲ್ ಇದಾರಾಗೆ ಆ ಇಮಾರಾತುಗೆ ಬಿಂಕ ಎಲ್ಮಾ ಬಾವಾ ರಸ್ಮಿಯಾತ ಮೇ ರಸ್ಮಿಯಾತ ಇಸ್ತಿ ಬೇಫ್ನಾ ಹಮೆ ಕೂಡ ವಗುತ್ಕೊಳಗೆ ತೆರೆಗ ಹಮ ವಾಗುತೊಂ ಗೆನೆಸ್ತೇನ ಅದೇ ಫಿಟ್ನೆಸ್ ಅಂಡ್ ರಿಕ್ರಿಯೇಷನ್ ಸೆಂಟರ್ ತಕ ಬಾಲಾದ ಇರುಗ ಮಿ ಮಸಕ್ಕೆ ಸರ್ಕಾರಂ ಹವಾಲ್ ಕುರಮ ಮಿ ಗೆಂದನಿ ಹಮ ಸರ್ಕಾರಗೆ ಎಸ್ಒಇ ತಕ ಬಹಾ ಲ್ಯಾಗಿಂಗ್ ಎಗುತೊಂ ಹಮ MSc ಎಲ್ಲ ಅದೇ ಹಮ HTC for the Road Development Corporation for the Conference ka hawal ko ke mima sa ke tak kuriya genda kan fa ko leve Fitness and Recreation Center tak badala iruga et antanugaves hama et antanugaves tafat ekikahala indo kulivaru taka adi hama kasrat korevene wasilata hama tareki koreve genda kan fa koreve miga kuriga atorta ko ge mi hundiru laira rashuka meaning indo ekikahala table tennis for the kulivaru taves mi center tak hama gaim koreve dibigenda kan fa haga kolla ಕೊರಿಯದ್ದೆಂಗೆ ಇರಷ್ಟು ಒಣ್ಣಾಣಿ ಕೌನ್ಸಿಲ್ ಇದಾರಾಗೆ ಬಿಂಗ ಎಲ್ಮಾ ಅದಿ ಹಮ ಫೆನಕ ಫೆನಕ ಆಫೀಸ್ ಆ ಇಮಾರಾತುಗೆ ಮಿ ಬಿಂಗ ಎಲ್ಮಟಕ ಮಿ ಬಾವಾ ರಸ್ಮಿಯಾತು ಅದೇ ಹಿನ್ನವರ ಬಲಾಲಾಯರ್ಗ ಹಿನ್ನವರ ಕಿ ಹಮ ಆಬಾದಿ ಬೊಡ್ರಶ್ಕವುಮಾ ಇಕೀಗ ಹಮ ಹಿದ್ಮತ್ತಗೆ ಗೊತ್ತೊಂಬೆಲಿ ಎಸ್ರಶ್ಗೆ ಇತರು ಮುಂದ ಆಬಾದಿಯಂ ಹಿದ್ಮತ್ತ ಇತರು ಕುರಂ ಮುಹಿಮು ವೆಫವಾರಶಕ್ಕಂ ಫಾಹ ಕೊಲ್ಲವೆ ಹೇಗೊತ್ತೊಂಗ್ ಮೀರೈಸ್ಗೆ ಮಿದಾತುರ್ ಫುಳುಕೆ ತೆರೆ ಇಂಫಾಸ್ ಮಶ್ರೂಯಿಗೆ ಅಮಲಿ ಮಸಕ್ಕೆ ಫೆಶುಮಂಗ್ ಹಮಜೆ ಹಿಫವಾಯಿರು हमारा इसके में दातर फुलगा काउंसिल आ बदल करे व मफाहु अदर इतना में बदल करे म बावा रस्मियात कस रशु के तरक्किया गुलेगो तो हमें मनिक फानो
రైతున్న మాలుమాత్తంగా మైసా కొరగే తాणे कवस फाहक कोला रईस के रईतुना बदल कुरेव मटका मी बावा बदल कुरेव उंताको का हमारा रश के तरकिया कुरिमगा आधिमा ररशंग एमनिक फंड मी कोडे गेंगुಳುवा तसव्वुरु इस रईतुना हिस्सा कुरमुंदे हिंगमो हिन्न वरुगा मी तरकी के मशरूत फिशुम के इतरा काउंसिला अंगेनुगे तरकिया मसे कुरा कमिटिया बदल कुरेम फगमी बावा ರೈತುಂಗೆ ಬತ್ತಲ್ ವಮುಗ ಹಮ ಎರಶುಗೆ ಮಿ ತರಕಿಯ ರೈ ಫೆಫಾ ಕಂತತಕ ಗುಲೇಗು ತಂಗ ರೈತುನ್ನ ಮಾಲೂಮಾತ್ ಮೆಸಾ ಕುರವೆಗೆ ದಾಣಿಕೆಯಗೆ ಅದೇ ರೈಸ್ಗೆ ಮಿದತ್ತು ಫುಲ್ಗೆ ತೆರೆಯಿಂ ಹಿನ್ನ ಬರುಗ ಅಳ್ಮೆ ಮಿಹಾತನ ಮಿಗೆನಿಸ್ತಿನಿ ತಿಮ್ಮಶ್ವರಿಗೆ ಅಮಲಿ ಮಸಕ್ಕೆ ಫೆಶುಂ एगतों हम BML के ब्रांच के बिंका एलके को सवाइरो फुलुहुं के मरकज के बिंका एलमा आदि फिटनेस एंड रिक्रिएशन सेंटर के बिंका एलम के एम फहमी के नसनी फिटनेस एंड रिक्रिएशन सेंटर के बिंका एलमटका में पे वे रस्मियात रईस के मिदातर फुल पलाला एरो का हमारा इसके मिदातर फुल के दातर फुल का हम सरकार के इस वफ्ते के बापा वेर वडनवा मेगे तेरे का वजीर उन्ना आदि हम कंपनी थाको के मैनेजिंग डायरेक्टर उन्ना इस वेरिंग फाहक कोला मेगा एम बोट बेण मक वेगे मिदनी काउंसे तको मेहुशालम बेण वा कंकन सीधा कमा गुणुं हुरी वुजारा तक आदि हम इदारा तक एकंकन खुशेडम के फुर्सतो लेबिगेन दियो हमें फाहक कुरवे मशरूतक पलाला इरुका बयिं मशरूतं लसमुंदी उमा अदे हम एकं कमुग रईतुंगे मियो शक्वातक अदे हम बय मशरूतक मिगेन्नं बेणु वा बदल्तक गुळे गोतुंबे सम मिगोत मि इपाफा बदलवुंतकुगे तेरें काउंसितकुं खुशाಳ ಮುಂದಾಕ ಹೆಂಕಮ ಮಿ ಬದಲ್ವಂತಕ ಬೆಗೆ ಮಿದನಿ ಹಮ ವರ ಬೇನುನ್ ತೆರೆ ಅದೆ ಹಮ ರಶ್ಕೆ ತರಕಿಯ ರೈತುಂಗೆ ಖಯಾಲ ಕಾउंसितकुगे ಖಯಾಲ ವೆಸ್ ಮಿ ಹಿಮೆನೆ ಗೊತ ಖಯಾಲ್ ಹುಶೇಳುಂಗೆ ಫುರ್ಸತ್ತ लिबिगेन दा बदल में को तक एक तुम रईसो जमहूरिया सीता मिहियाल तक शेल मा आदि वजीरुन्ना आदि कुंफनी तक के मी एमडी मिस पैर वेडनवा ते बेफना हम हुशेन के फुर्सत लिबिगेन दे पैसा बार में वफाया में हवाल कोलनिया ने कावस तरकी के इतर प्रोजेक्ट एरश का फैशन फाह कुरमटका में कुरेगेन दा रस्मियत कैसे मा ಅದೇ ಶುಕ್ರಿಯಾ ಶಾಜಿಯಾ ಹಮೆಂತಿ ಬಿಫ್ನಾ ಹಮೆ ಹಿಗೆನಿಸ್ ನೆಮದನಿ ಹಿನ್ನ ವರುಗ ತರಗಿ ಟಕಾ ಮಿಕುರುಮ್ದ ಏಕಿಕ್ ಮಸೆಕೆ ದಶಂಗೆ ಏಕಿಕ್ ಮಶ್ರೂತ ಫಿಶ್ ಮಟಕಂ ಬಾವ ಮುಂದಾ ಹಾಸ ರಸ್ಮಿಯಾತ ರೇಸು ಜುಮ್ಹೂರಿಯಾ ಹಮ ಮಿರಸ್ಮಿಯಾತ ಶರ್ಫೆ ಕೊದ್ದೆ ಮಟಕಾ ಬಾರು ಡಾಗಣ ವಾಕಂ ಫಾಹ ಕೊಲ್ವೆ ಅತರ ತೆರೆ ರಶ್ಗ ಮಿ ಹುನ ಕೌನ್ಸಿಲ್ ಇದಾರಾ ತಕಿ ವರ ಜಮಾಂ ವಿದೋಸ್ ವಿತಂತ ಕಮ ಬುಮಾಕಿಗ ರಶ್ಕೆ ಕೌನ್ಸಿಲ್ ತಂ ಜಮಾನಿ ಫಿಂ ವರ ತರಗಿ ಕೊ ರೈತು ನಂಗೆ ಎಮ್ಮೆ ಫಾದಾ ವಾಫದ ಗೊತಕ ಮಸೆಕೆ ಕುರವೆನ ಮಾಹೌಲ್ ಕಾಮ್ ಕೊದ್ದಿನ ಮಟಕಾ ಸರ್ಕಾರ ಮಿಗೆನೆ ಮಸೆಕೆ ತೆಗೆ ಕುರುಮ ಹಿಗುತಂ ಹಮ ಮಿಗುತ ರೈಸು ಜುಮ್ಹೂರಿಯಾ ಮಿಸರಹಾದ ವಡಾಗತು ಮಾಕಿಗಳ ಮೆತಿ نحن من رسميات وقتون جنستينا أعوذ بالله من الشيطان الرجيم بسم الله الرحمن الرحيم قل أعوذ برب الفلق من شر ما خلق ومن شر غاسق إذا وقب ومن شر النفاثات في العقد ومن شر حاسد إذا حسد صدق الله العظيم ದಿವಿರಾಜ್ಯಗೆ ಇಜ್ಜತೆರಿ ರೈಸುಲ್ ಜುಮ್ಹೂರಿಯಾ ಡಾಕ್ಟರ್ ಮೊಹಮ್ಮದ್ ಮೊಯ್ಸ್ ವಡಂತಿ ಬೆವಿ ಎಮ್ಮೆಹಾ ಬೇಫುಳುಂ ಅಸ್ಸಲಾಮು ಅಲೈಕುಂ ಹಿನ್ನವರುಗ ಅಲಂ ಇಮಾರೈ ಕುರೆವೆ ಕೌನ್ಸಿಲ್ ಇದಾರಾಗ ಬಿಂಗಾ ಎಳುಮಟ್ಟಕ ಬಾವ ಹಾಸ ರಸ್ಮಿಯಾತ ತಿಯ ಎಮ್ಮೆ ಬೇಫುಳುನ್ನ ಮರ್ಹಬಾ ದಣ್ಣವ ಹಿನ್ನವರುಗ ಅಲಂ ಇಮಾರೈ ಕುರೆವೆ ಕೌನ್ಸಿಲ್ ಇದಾರಾಗ ಬಿಂಗಾ ಅಳುವಾ ದೆವ್ವುಮ ಮಿನಿಸ್ಟರ್ ಆಫ್ ಸಿಟೀಸ್ ಲೋಕಲ್ ಗವರ್ನ್ಮೆಂಟ್ ಅಂಡ್ ಪಬ್ಲಿಕ್ ವರ್ಕ್ಸ್ ಆದಮ್ ಶರೀಫ್ ಉಮರ್
ಅದಿ ಅರಿಹುಗ ದಾಯರಾಗೆ ರೈತುಂಗೆ ಮಜಲೀಹುಗೆ ಮೆಂಬರ್ ಅದಿ ಕೌನ್ಸಿಲ್ಗೆ ರೈಸ್ ವಡನ್ ದೆವುಮ ವರಂ ಅದಬ್ವೆರಿ ಕಮಾಯಕು ಅಳುಗಂಡು ದಣ್ಣವ ಶುಕ್ರಿಯಾ ಎಮ್ಮೆ ಹಬೇಫಳು هذا ಅದಮಿತಿ ಬೇಫ್ನ ಮೆಮ್ಮಿಗೇನೆ ಸ್ತಿನಿ ಹಿನ್ನವರ ರೈಸು ಜಂಹೂರಿಯಾ ಮೇ ಕೋರವಾದ ತುರ್ಫುಲ್ಗೆ ತೆರೆಂಗ್ ಹಿನ್ನವರುಗೆ ಕೌನ್ಸಿಲ್ ಇದಾರಾಗೆ ಆ ಇಮಾರಾತ್ಗೆ ಪಿಂಗ ಎಳ್ಮಮ್ಮಿ ಬೇವಿ ರಸ್ಮಿಯಾತು ಪಿಂಗ ಅಳುವಾದೆ ವಾಫಣಿ ಇದಾರಿ ದಾಯರಾತ ಹಿಂಗ್ಮಾ ಮಸಕ್ಕೆ ತಕಾಬೆ ವಜೀರ್ ಆದಮ್ ಶರೀಫ್ ಉಮರ್ ಅದಿ ಹಮೆ ಗಿತರ ಕೌನ್ಸಿಲ್ ಮೆಸನಿ ಪೇರ್ ವೆಡೆ ಫ ಕೌನ್ಸಿಲ್ ಆ ಇಮಾರಾತ್ ತಕ ಬಲಾಲ ಇರುಗ ರಶುಗ ಮಿಹಾರು ಮಿಹುರಿ ಕೌನ್ಸಿಲ್ ತಕಕ್ಕೆ ಗಿನ ರತ್ತಕು ಗಹಮ ತಿರಿಹಕಂ ಅಹರು ಪೇಣುಂ ಕುರಮುಂ ಆ ಇಮಾರಾತ ಹೆಣ್ಣಮೆಸೆ ವಿಸರಕ ಇತುರ ಜಾಗ ಇತುರು ನುಕುರವಿ ಅಧ್ಯಮ ವಸೀಲತವೆಸ್ ಇತುರು ನುಕುರವಿ ಹುರಿ ಇಮಾರತ ಕೆಗ್ಗ ಕೌನ್ಸಿಲ್ ತಂ ಹಿಂಗ ಮುಂದಿಯಮುಗೆ ಏ ದತಿಕಂ ವರಗಿನ ರರುಷ್ಕೆ ಕೌನ್ಸಿಲ್ ತಕುಂ ಹಮ ತಹಮ ಕುರುಮುಂ ದಾಕಂ ಫಾಹ ಕೊಲ್ಲೆವೆ ಏಗತಂ ಹಮ ಅಂಗನಿಗೆ ತರಗಿಯ ಮಸಕೆ ಕುರ ಕಮಿಟಿ ತವೆಸ್ ಇತುರು ಜದೆ ಹಮ ಆಬಾದಿ ಮಿ ಇತುರು ಮುಂದಾ ಮೆಂಬರಕ ಆಫೀಸ್ ತಕು ಗಮಸಕೆ ಕುರ ಇದಾರೆ ಮುವಜ್ಜಫ್ ವೆಸ್ ಇತುರುವೆಗೆ ಹಿಂಗ ಜದೆ ಹಮ ಕೌನ್ಸಿಲ್ ವೆಸ್ ಎಕುಲವಾಲುಮ ಎಕೀಗ ಕೌನ್ಸಿಲ್ಗೆ ಮೆಂಬರುಂಗೆ ಕೊತುಗ ಮಿ ಮಸಕೆ ಕುರ ಫರತಕ ಎಕೀಗ ವೆಸ್ ಮುವಜ್ಜಫುಂಗೆ ಅದದು ಮಿದನಿ ಇತುರಮು ಎ ನಬೆಸ್ ಏಕಾಂಕಮ ಏಕಶೀಗೆಂ ವಾ ಜಾಗ ತುಮ್ಗೆ ಏ ದತಿಕಮ ಏ ಶಕ್ವಾ ಅನ್ಮೆನ ಫಾಹಕ್ ಕೊರವೆ ಹಮ ಸಿಟಿತಕ ಇದಾರೆ ದಾಯರತ ಹಿಂಗುಮಾ ಬೆಹೆ ಬುಜಾರಾಯಿಂ ಮಿ ಬೇಲಿ ಬೇಲುಮುಗ ರಾಜ್ಯಕ್ಕೆ ಸತೇಕ ಫನ್ಸಾಹೆಂ ಹಾ ಕೌನ್ಸಿಲ್ ಇಮಾರತ್ ತಕಕಿ ಕೌನ್ಸಿಲುಂ ಹಿದಮೆತ್ತ ದೆನ್ ಎಮ್ಮೆ ಏಕಶೀಗೆಂ ವಾ ವರ ಜಾಗ ನೆತ್ ಅಂತಂ ಗೊತುಗ ಫಾಹಕ ಕೊರೆ ಫವಾಕಮ ಅದೆಮ ಎ ಅದದಂ ಇಮಾರತ್ ತಂ ಎಳುಮ ಕೌನ್ಸಿಲ್ ತಕ ಮಿ ಬೇಣುಂ ವಾ ಏಕಶೀಗೆಂ ವಾ ಜಾಗ ಹೋದ ದಿನುಮ ಅದೆಮ ಜಮಾನಿ ಇಮಾರತ್ ತಕ ವಸೀಲತ್ ತಂ ಹಮ ಇಮಾರತ್ ತಕೆಂ ಹೋದ ದಿಮಟಕ ಸತೇಕ ಫನ್ಸಾಹೆಂ ಹಾ ಕೌನ್ಸಿಲ್ ಆ ಇಮಾರ ಬೇಣುಂ ವಾಕಂ ಎ ವುಜಾರಾಯಿಂ ಹಾಮ ಕುರವ್ವಾ ಫೆ ಸರ್ಕಾರುಂ ನಿಮ್ವಾ ನಿಮ್ವೆ ಮಿ ಸರ್ಕಾರ ನಿಮಿಗೆನ್ ದಾಯರುನ ತಮಿದಾವರು ನಿಮಿಗೆನ್ ದಾಯರುಗ ರಾಜ್ಯಗೆ ಕೌನ್ಸಿಲ್ ಇದಾರಾತಗೆ ಮಿ ಇಮಾರಾತುಗೆ ನೋತ ಉಮ್ರಾಣಿ ಮಿ ವಸೀಲತುಗೆ ದತಿಕಮ ದಾಯಮಿ ಕುಂ ಹಲ್ಲು ಕೌನ್ಸಿಲ್ ತಕ ಹಮಗೆನೆ ಸ್ಟೆಫಾಣಿ ಕಮ ಏಗತು ಮಿಹಾತನ ಆಯರುಗ ಸತೇಕ ಫಸ್ಟ್ ಕೌನ್ಸಿಲ್ ಇಮಾರ ಕುರ್ ಮಟ್ಟಕ ರತ್ತಂ ಇವುಲಾನ್ ಕೊಂ ಏಗ ಮಸಕೆತ್ತ ಮಿವನಿ ಅಮಲಿ ಗೊತ್ತಂ ಫೆಶಿಗೆಂ ಗೊ ಸಮೀಗ ತೆರೇಗ ಸರ್ಕಾರುಗೆ ಮಿ ಬಜೆಟು ಹರ್ದುಕೊಗೆ PSIP ಹರ್ದುಕೊಗೆ ಮಿ ಕುರಿಯಗೆಂದ ಫನ್ಸಾಸ್ ಫಸ್ಟ್ ಕೌನ್ಸಿಲ್ಗೆ ಇಮಾರಾತ್ಗೆ ಮಿ ಏಗ ಅಮಲಿ ಮಸಕೆತ್ತ ಫೆಶುಂ ರೈಸ್ಗೆ ಮಿದತುರ್ಫುಲ್ಗೆ ತೆರೆಂ ಹಮ ಮಿ ಕುರಿಯಗೆಂದವೆನಿ ಮೀಗ ಇತುರ ಚೈನಾ ಸರ್ಕಾರುಗೆ ಹೀಲೆ ಎಹೀಗ ಫನ್ಸಾಸ್ ಕೌನ್ಸಿಲ್ ಇಮಾರಾತ್ಗೆ ಮಸಕೆ ಗೆಂದಿಯು ಮಟ್ಟಕ ಸಣಿ ನಿಮ್ಮಾಫ ಎಹಿ ರಾಜ್ಯದಲ್ಲಿ ಬಿಫವಾರ್ ಮಿಹಾರ್ ಕುರಿಯಗೆಂದನಿ ಏಕಮ್ಗೆ ಉಮ್ರಾಣಿ ಮಸಕೆತ್ತ ನೋತಮಿ ಕಾಂಟ್ರಾಕ್ಟರುಂ ಹೋದುಮ ಉಮ್ರಾಣಿ ಮಸಕೆತ್ತ ಫೆಶು ಮಟ್ಟಕ ಮಿಕಮ ವಾಂಜೆ ತಯಾರಿ ತೋಗೆ ಮಸಕೆ ಹಿಂಗಮ ಮಿ ಫನ್ಸಾಸ್ ಫಸ್ಟ್ ಕೌನ್ಸಿಲ್ಗೆ ಇತುರ ಚೈನಾ ಸರ್ಕಾರುಗೆ ಹೇತರಿ ಕಮ ಏಕೀಗ ಮಿ ಮಾರ ಕುರ ಫನ್ಸಾಸ್ ಕೌನ್ಸಿಲ್ಗೆ ಮಸಕೆತ್ತ ವಿಸ್ ಅಮಲಿಗದು ಹಮ ವರ ಅವಹ ಫೆಶಿಗೆ ದಾಣಿಕ ಸರ್ಕಾರುಂ ಹಾಮ ಕುರವ ಮಿ ಆಯಕ ಏಕೀಗ ಕೌನ್ಸಿಲ್ ತಕ ಜಾಗೆ ಗೊತುಂ ಮಿ ದಿಮ ವದ ತಾಳ್ಮೆನ ಫಾಹ ಕುರವೆ ಅದ ಮಿ ತರಗಿ ಕುರವೆ ಕೌನ್ಸಿಲ್ ಇಮಾರತ್ ತಕ ಏಕೀಗ ಕೊಮ್ಮೆ ಕೌನ್ಸಿಲರಕ ಹಮ ವಾಕಿ ಮಸಕೆ ಕುರವೇನೆ ಫುರ್ಸತ ಅದಿ ಹಮ ಕೌನ್ಸಿಲ್ಗೆ SGಯ ಅದಿ ಅಂಗನಿಗೆ ತರಗಿಯ ಮಸೆ ಕುರ ಕಮಿಟಿಗೆ ಮಸಕೆ ತಕ ಮಿ ಬೇಣು ವಾ ಜಾಗ ವೆಸ್ ಮೀಗೆ ತೆರೆಗೆ ಬಹಿಮನಿಗೆಂದೆ ಅದಿ ಇದಾರಿ ಮುವಜ್ಜಫುನ್ನ ವೆಸ್ ಹಮ ಮಸಕೆ ಕುರವೇನೆ ಥಣವಸ್ ಮಾ ಹೌಲೆ ಜಮಾನಿ ವಸೀಲ ತಕ ಏಕೀಗ ಎ ಬಹ್ಲಿಬಿಗೆಂದೆ ಮೀಗೆ ಇತುರ ವೆಸ್ ಕೌನ್ಸಿಲ್ ತಕ ಮಿ ಬಾವಾ ಏಕೀಗೆ ಬದ್ದಲ್ ವಂತಕ ಅದಿ ಹಮ ಮಿ ಕೊರಿಯಗೆಂದೆ ವೆ ಹರಕತ್ತ ಹಿಂಗು ಮಟ್ಟಕ ಮಿ ಬೇಣು ವಾ ಜಾಗ ವೆಸ್ ಹಮ ಮೀಗೆ ತೆರೆಗೆ ಬಕಂಡೆಡಿಗೆಂದೆ ಮಿ ಆಯಕ ಏಕೀಗ ಹಮ ಕೌನ್ಸಿಲ್ ತಗೆ ಜಾಗೆಗೆ ಮಿ ತಾತಿಕಮ ವರ ಪೊಡು ಲುಯೆ ನಮಗೆ ಸ್ಲಿಬಿಗೆ ದಾಣೆ ಕುರಿಯ ಹಿನ್ನವರುಗ ದೆಂಗ್ ಒಣ್ಣಾಣಿ ಹಿನ್ನವರುಗೆ ಫೆನಕ ಆಫೀಸ್ ಇಮಾರಾತುಗೆ ಪಿಂಗ ಎಡ್ಮಮ್ಮಿ ಬಾವಾ ರಸ್ಮ್ಯಾತಳ್ ಮೆ ಕೂಡ ವಗುತ್ಕೊಳಿಗೆ ತೆರೇಗ ಹಮ ರಸ್ಮ್ಯಾತ್ವೆಸ್ ಬೆಲನ್ ತೆರಿನಾ ಹಮೆಯ ಗೆನೆಸ್ತೆ ಮುಂದಾಣ ಫೆನಕ ಇಮಾರಾತುಗೆ ಮಸಕೆತಕ ಬದಾದಾಯರುಗ ಫೆನಕ ಹಿನ್ನವರುಗ ಮಿ ಕುರಿಯದ್ದನಿ ಫೆನಕ ಆಫೀಸ್ ಇಮಾರಾತ್ ಆಫ್ಕರೋ ಆಫೀಸ್ ಇಮಾರ ಹುಳು ಮಟ್ಟಕ ಮಿ ಬಾವಾ
ರಸ್ಮಿಯಾತು ದೆಮ್ಮಿ ರಸ್ಮಿಯಾತ ಅಳ್ಮೆಂಗ್ ಹಮ ಕೂಡ ವಗುತ್ ಕೊಳೆಗೆ ತೆರೆಗ ಗೆನೆಸ್ತೇನ ಫೆನಕಾಗೆ ಹಿಲ್ಮೆತಕ ಬಲಾಲ ಇರುಗವೆಸ್ ಫೆನಕಯಕಿ ಅತೊಳ್ ತಕುಗೆ ಹಮ ಮಾಲೆತ್ತೊಳು ಫಿಯವ ಅಧಿಮ ವರ ಮದು ಅತೊಳು ಫಿಯವ ಹಮ ಹಿದ್ಮೆದ್ದೆಮು ಗಿನ ರತ್ತಕತ್ತ ರಮ್ಮಿ ಹಸಬ್ ವಫಾ ಮಿ ಹವಾಲ್ ಕೊಲನಿ ಹಿನ್ನವರು ಫೆನಕ ಆಫೀಸ್ ಇಮಾರ ಹೊಳುಮ್ಗೆ ಮಿ ರಸ್ಮಿಯಾತ್ ಗೆನೆಸಿಲ್ಮು ಅದೇ ರರಶುಗ ಫೆನಕ್ಯಾಂಗ್ ಕರೆಂಟ್ ಆದಿ ಫೆನ ನರ್ದಮಾಗೆ ಹಿದ್ಮೆ ಫೋರ್ ಕೊದ್ದೆ ಮುಂದ ರರಶ್ಗೆ ಫೆನಕ್ಯಾಗೆ ಹಿದ್ಮೆ ಫುಳಾ ಕುರ್ಮಟಕ ಫೆನಕ್ಯಾಗೆ ಆಫೀಸ್ ಬ್ರಾಂಚ್ ತಮ್ಮೆ ಜಮಾನ ಇಗುತ ತರಗಿ ಕುರ್ಮಂಗ್ ಮಾಸೆಕೆ ಮೆದನಿ ಕುರಮಂಗ್ ಹಮೆನ ಹಮ ಫೆನಕ್ಯಾಗೆ ಮೇ ರಶುಗ ತರಗಿ ಕೊಫವಾ ಆ ಇಮಾರತ ಬಲಾರ್ ಹಮ ವರ ಜಮಾನಿ ಫೆವರ ತರಗಿ ಕೊಫವಾ ಕಂ ಫಾಹ ಕೊಲ್ಲೆವೆ ಮಿಗೆ ಕೂರಿಗೆ ಇಂಜಿನ್ಗೆ ಇಂವೆಗೆ ಮಿ ಹುಣ ಕುಡ ಕುಡ ಆಫೀಸ್ ಕೊಳೆಗ ಮಿ ಫೆನಕ್ಯಾಂಗ್ ಇದು ಮೆದ್ದೆ ಮುಂದಿಯ ಕಂ ಫಾಹ ಕೊಲ್ಲೆವೆ ನಮವೆಸ್ ಮಿ ಇಂದಿಯ ಮದು ಹರ್ತಕೆಗೆ ತೆರೆಗಾಳ್ ಮೆನ ಫೆನಿಗೆ ಮಿದಿಯೆ ಫೆನ ඉමාරතන් හා ඉමාරත තරගී කුරවි මෝසෆුන්න බේනුවා ජාග හමවාර තනවස් ජාග මේ ඔෆිස් ඉමාරතය ගොතුක ලිබිගෙන් දිය තම යයිකේ ගම රෂ්ක රයිතුන මේ කරන්ට් ෆෝර් කොද්දින මාදි ෆෙන අනර්දමාග හිදමෙත මේ දිනමට කමසේ කුරමුන් අන්න ෆෙනකාගේ මෝසෆුන්න හම එකශීගෙන් වාජාගයාගේ ලිබ්මායිකේ හිදමෙ දිනමුග ෆසේහකත කෙලිබිගෙන් දානිකම් ෆාහක් කොලවේ මේ අයිකේ ගමාර්මන ෆාහ කුරවේ මේ හිදමෙ ෆුලා කුරමට කරෂ්ක ආබාදිය බේනුවා කරන්ට් කැපැසිටි හිතුරු කුරමට කවස් ෆෙනකෑම් මාසෙකෙතක ಕುರಮುಂದಾಕಂ ಮಿಗತುಂ ಹಮ ಮೀರಶ ಬಾಲಾರ್ ಮೀರಶುಗವೆ ಸಮ ಕರೆಂಟುಗೆ ಮಸಲ ಒಯ್ಕಂ ಫಾಹಗೆ ಬುಕರವೆ ಏ ವರ ಜಮಾಂ ವೇದು ಸ್ವೀ ಕರೆಂಟ್ ಕೇಬಲ್ ತುಮಾಯಿಗೆ ಏಕಮಟ್ಟಕ ಬೇನುಂವಾ ಮೀ अपग्रेडिंग मेरा शबेन व फवाकं हमारा शके रही तुंगे बफाहा कुरबा जैसे जमहूरिया के मिदा तरफुल तेरेंगा में हमती बेफना हमें मी गेनिस्ते मुंदानी मे मेरा शुगा कोरिया राव फवा दि मुहम्मा शोतानी मुम फहा कुरमटा कम बाबा रस्मी आता रईस जमहूरिया मिसरा दम वडाग तुमा की कर में तिबेफना हमें मिहा तिबेफना हमें रईस मी सरहद वडाग तुमा की हम मे रस्मिया तिबेफना हमें गेनिस्ते ना मिसरा द बाला हम फेना के आगे गिना दिगे मोजफुंग हमारा रईस जमहूरिया सरहद वडाग नवाते हम इंतजार का तिबे विकम फाहा कोल्वे फेना के आगे आ इमारं हुळुमट करईस मिसा हरद में हर वडाग तुमा की अमें हम तिबेफना हमें मे रस्मिया तो बागुतुं गेनिस्ते ना أعوذ بالله من الشيطان الرجيم بسم الله الرحمن الرحيم أرأيت الذي يكذب بالدين فذلك الذي يدع اليتيم ولا يحض على طعام المسكين فويل للمصلين الذين هم عن صلاتهم ساهون الذين هم يراءون ويمنعون الماعون صدق الله العظيم बिस्मिल्लाहिर्रहमानिर्रहीम अल्लाहुम्मा सल्ली अला मुहम्मदिन व अला आलिहि व सहबिहि वसल्लम हाजिर वे बड़ागिन तिबेवी एमे हा बेफड़ो दिवे राज्य के इज्जतरी रईस जमहूरिया डॉक्टर मोहम्मद मोइस आदि बड़ागिन नवी एमे हा इज्जतरी नशा एमे हा हाजिरिना वरन इखलास तरी पूर्ण मरहबा एतरनवा मिहा हिसाब दें पन्नानी लवियन हिन्नोर फेनका आ ऑफिस रस्मी को हुड़ुबाय देबो ऑफिस रस्मी को हुड़ुबाय देबोमा रईस जमहूरिया डॉक्टर मोहम्मद मोइस गैर हूँ
ನುಹಣು ಅದೋವೆರಿ ಕಮಾಯಕು ಎದಿ ತಣ್ಣವ ಅರಿಹುಗ ಫೆನಕ ಕೋಪರೇಷನ್ಗೆ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ರಜಿತು ಮಜ್ಲಿಹುಗೆ ಹಿನ್ನವರು ದಾಯರಾಗೆ ಇಜ್ಜೆತ್ತಿರ ಮೆಂಬರ್ ಅದಿ ಹಿನ್ನವರು ಕೌನ್ಸಿಲ್ಗೆ ರೈಸ್ ದುರ್ವಾನ್ आदर बेफना हमें दे में मी गेनिस देने रईस जमहूरिया मेरे शब्द के मेरा शुगर हुआ फावा मेरा शुगर तरगी को फवा फेना क्या गया इमारंग हुलो मटका में बेबी रस्मियात का फेना क्या गए इमारंग हुलो वादे वाफ में रईस जमहूरिया डॉक्टर मोहम्मद मोइज़ अतर तेरे करता कर रईस में कुरम गेंद वादा तुरफुलता गए तेरे हमारा शुगर आलम माशुदा फटा वादे वो मुंगेंद वायर निमी फवा बाय माशुदा गए निमो वस रईस के वंडी फाहा कुरवा कम का बायर डागना मुंदा कम फाहा कोलवे कुरे दे मेरे कमिटी मेरे के काउंसिल आदे अंगहेनु गए थारा गिया अंगहेनु गए थारा के मासे कुरा कमिटी आबद कुरव आदि फह मेरे के राइतो ना आबद कुरम बाबा हासा जलसा उन्नाने अमित बेफना हमें हम अम्मी जलसा विस्वागतुंगे निस्तेन वाह कदन वाला मम्मी हाय साबुं हम स्टूडियो हवाल कोल्लाना हिन्नवर मे कुरिविदा तुफुलगे तेरिंग हिन्नवरुके फेनक ऑफिस इमारा रईसु जमहूरिया हुलवादे वुं अदि हम ए इमारा एमनि फंड बल्लवादे वुं ए रशुका मिवणी हम फर्स्ट मशवरा कागुले कंकं कुरे गेंदवा फेगतु हम बीएमएल के ब्रांच के बिंगा एडमा फुलुं के मरकज के इमारता फिटनेस एंड रिक्रिएशन सेंटर के बिंगा अलाफवा अधम काउंसिल इदारा के बिंगा सड़ाफे रईसु जमहूरिया के रईत ना बतो कुरमट का बाबा रस्मियात में इतिबेफना हमें फगे वक्त अलमें हम गेनस्तेन में ऐसा मम्मी वक्त लाइव कवरेज नहीं माला फकीलाना अस्सलाम वालेकुम